କଣ ହେଲା? ନାଇଁ କରେ ଆଉ ତୁମର ଚାକିରି। ନାଇଁ କରେ ଆଉ ତୁମ ଚାକିରି, ରାଜା ହୋ ରାଜା। ନାଇଁ କରେ ଆଉ ତୁମର ଚାକିରି, ରାଜା ହୋ ରାଜା। ନାଇଁ କରେ ଆଉ ତୁମ ଚାକିରି, ରାଜା ହୋ ରାଜା। କାଁ ହେଲା ଯେ ନି କରୁବ ଚାକିରି? ଅସୁବିଧା ହେଇଛେ। କାଁ ଅସୁବିଧା ହେଇଛେ? ଘରେ ମୋର୍ କେହି ନାଇଁ ନ, ଘୁନି ଘାଣ୍ଟି ମୁଇଁ ହେଲି ନ। ହଁ, ଘରେ ମୋର୍ କେହି ନାଇଁ ନ, ଘୁନି ଘାଣ୍ଟି ମୁଇଁ ହେଲି ନ। ନାଇଁ କରେ ଆଉ ତୁମ ଚାକିରି, ରାଜା ହୋ ରାଜା। ନାଇଁ କରେ ଆଉ ତୁମ ଚାକିରି, ରାଜା ହୋ ରାଜା। କଣ ହେଲା? ନି କରେ। ତୋର କନିଆ କାହିଁ ଗଲା ବୋଇଲୁ? ଭାଗଲା। କାହିଁ ଭାଗଲା? ହାଁ? କାହିଁ ଭାଗଲା? ଉଧୁଲିଆ ଗଲା ମୋର ସ୍ତ୍ରୀ। କାହାର ସାଙ୍ଗେ ଗଲା ବୋ? ଆସିଥିଲା ତାର ଭାଇ ଶଲା, କଣ କରି ଫୁସଲାଇ ଦେଲା। ଆସିଥିଲା ତାର ଭାଇ ଶଲା, କଣ କରି ଫୁସଲାଇ ନେଲା। ଆସିଥିଲା ତାର ଭାଇ ଶଲା, କଣ କରି ଫୁସଲାଇ ନେଲା। ଆସିଥିଲା ତାର ଭାଇ ଶଲା, କେନ୍ତା? ସବୁ ଯାକ ଯଦି ନାଇଁ ଥିତା ବେଲେ, ସବୁ ଯାକ ଯଦି ନାଇଁ ଥିତା ବେଲେ, ଆନିଥିତି ମୁଇଁ ଫେର୍ ନୂଆ କରି। ନାଇଁ କରେ ଆଉ ତୁମ ଚାକିରି, ରାଜା ହୋ ରାଜା। ନାଇଁ କରେ ଆଉ ତୁମ ଚାକିରି, ରାଜା ହୋ ରାଜା। ଏଇ! ଇନ୍ତା କରିଛେ ବେଟା, ମାରିଦେବି କେତେବେଲେ। କଣ ହେଲା, କଣ ହେଲା? ଇନ୍ତା କରିଛେ ମତେ। କିଏ ନେଇଗଲା? ତାର ଭାଇ। ତାର ଭାଇ ନେଇଗଲା? ହଁ, ତାର ଭାଇ ଆଇଥିଲା ଦଶହରା ମାସେ, କାଣା ଫୁସଫୁସେଇ କରି ଦୁଇ ଭାଇ ବନା ଧରିକରି ଭାଗଲା। କାହିଁ ନେଲା? କାହିଁ ନେଲା? ଉଧୁଲେଇ ନେଇଗଲା? ଆଉ? ଛୁଆ ପିଲା କେତେଟା ଥିଲେ? ମୋର? ହଁ? ମହା ଦୁଃଖର କଥା। କାଁ ଦୁଃଖର କଥା? ଛୁଆ ପିଲା ସାଢ଼େ ଛଅଟା, ସଙ୍ଗେ ନେଇ ଗଲା ଦେଢ଼ଟା। ଛୁଆ ପିଲା।